ଜୁହାର। ଇ ଭିଡିଓରେ ଆମେ ଆପଣମାନଙ୍କର ସହିତ ଡିଟେଲ ଡିସ୍କସନ୍ କର୍ମା ଆପଣମାନଙ୍କର 98,000 ନିକେ ଖାଲି ଥିବା ପଦବୀ ଉପରେ, ଯେନ୍ଟା କି ଆପଣମାନଙ୍କର ଓଡ଼ିଶା ଗଭର୍ନମେଣ୍ଟ, ଯେନ୍ଟା କି ଡିଫରେଣ୍ଟ ଡିଫରେଣ୍ଟ ଡିପାର୍ଟମେଣ୍ଟରେ ଆପଣମାନଙ୍କର ଭ୍ୟାକେନ୍ସିଟା ଖାଲି ଅଛେ। 98,000 ଆପଣମାନଙ୍କର ଭ୍ୟାକେନ୍ସିଟା ଅଛେ। ଏଥିରେ ଅଲଗ୍ ଅଲଗ୍ ଆପଣମାନଙ୍କର ଡିପାର୍ଟମେଣ୍ଟ କଣ୍ଡକ୍ଟ କରାବେ ତାକର ଭ୍ୟାକେନ୍ସିଟା। ତ କେନ୍ ଡିପାର୍ଟମେଣ୍ଟରେ ଆପଣମାନଙ୍କର କେତେ କେତେ ଭ୍ୟାକେନ୍ସି ଖାଲି ଅଛେ, ଚାଲ ଏଇ ଭିଡିଓରେ ଆମେ ଡିଟେଲରେ ଡିସ୍କସନ୍ କର୍ମା। ପହଲା ଏମ୍ପ୍ଲୟମେଣ୍ଟ ଆପଣଙ୍କର 2821 ପୋଷ୍ଟ, କମର୍ସ ଆଣ୍ଡ ଟ୍ରାନ୍ସପୋର୍ଟରେ ଆପଣମାନଙ୍କର 362 ପୋଷ୍ଟ। ତ ମୁଇଁ ଆପଣମାନଙ୍କର ନାକେ ବଡ଼ ବଡ଼ ଭ୍ୟାକେନ୍ସି, ଯେନ୍ଟା କି ଜ୍ୟାଦା ପୋଷ୍ଟ, ନମ୍ବର ଅଫ୍ ଭ୍ୟାକେନ୍ସି ଆପଣମାନଙ୍କର ଭ୍ୟାକେନ୍ସି ଅଛେ ଯେନ୍ ଡିପାର୍ଟମେଣ୍ଟରେ, ସେଟା ହିଁ ଆପଣମାନକେ କହୁଛେ। ଏକ୍ସାଇଜରେ ଆପଣମାନଙ୍କର ନାକେ 688 ଭ୍ୟାକେନ୍ସି ଆପଣମାନଙ୍କର ଅଛେ। ଆପଣମାନେ ଜାଣିଥିବେ, OSSCରୁ ଆପଣମାନଙ୍କର ନାକେ ଏକ୍ସାଇଜ କନଷ୍ଟେବଲଟା କଣ୍ଡକ୍ଟ କରାଯିବା। ଆପଣମାନଙ୍କର ସେଟା ନାକେ 2023ରେ ବି ନୋଟିସ୍ ଆସିଥିଲା। ତ SIରଟା ଆସିଗଲା, ବଟ୍ ନାକେ ଏକ୍ସାଇଜ କନଷ୍ଟେବଲର ଭ୍ୟାକେନ୍ସି ଆପଣମାନଙ୍କର ନାକେ ଖୁବ୍ ଶୀଘ୍ର ଇ ମାସ ନାହେଲେ ଆର୍ ମାସ ଭିତରେ ଆପଣମାନଙ୍କର ଡେଫିନେଟଲି ଦେଖବାକେ ମିଲବା, ଯେନ୍ଟା କି OSSC ଆପଣମାନଙ୍କର କଣ୍ଡକ୍ଟ କରାବା। ନେକ୍ସଟ ଆପଣମାନଙ୍କର ନାକେ ଫାଇନାନ୍ସରେ ଆପଣମାନଙ୍କର ଭ୍ୟାକେନ୍ସିଟା ଅଛେ 1427ଟା ପୋଷ୍ଟ। ସେନ୍ତା ଆପଣମାନଙ୍କର ଫିସରିଜ୍ ଆର୍ ଏନିମଲ୍ ରିସୋର୍ସ ଡେଭଲପମେଣ୍ଟ ଆପଣମାନଙ୍କର ଅଛେ 4674 ଭ୍ୟାକେନ୍ସି। ସେନ୍ତା ଆପଣମାନଙ୍କର ନାକେ ଫରେଷ୍ଟ ଆର୍ କ୍ଲାଇମେଟ୍ ଚେଞ୍ଜରେ ଆପଣମାନଙ୍କର ଅଛେ 3607 ଭ୍ୟାକେନ୍ସି। ସେନ୍ତା ବହୁତ ଆପଣମାନଙ୍କର ନାକେ ନମ୍ବର ଅଫ୍ ଭ୍ୟାକେନ୍ସି ଯେନ୍ଟା କି ବହୁତ ଜ୍ୟାଦା ଅଛେ ହେଲ୍ଥ ଆଣ୍ଡ ଫ୍ୟାମିଲି ୱେଲଫେୟାରରେ ଆପଣମାନଙ୍କର 26,815ଟା ଭ୍ୟାକେନ୍ସି। ଏଟା ସବସେ ହାଇଏଷ୍ଟ ଭ୍ୟାକେନ୍ସି ଅଛେ, ଯେନ୍ଟା କି 26,815 ଭ୍ୟାକେନ୍ସି ଆପଣମାନଙ୍କର ହେଲ୍ଥ ଆରୁ ଫ୍ୟାମିଲି ୱେଲଫେୟାରରେ। ସେନ୍ତା ଆପଣମାନଙ୍କର ନାକେ ହାୟର ଏଜୁକେସନରେ ଆପଣଙ୍କର 3777, ଆରୁ ହୋମ୍ ଡିପାର୍ଟମେଣ୍ଟ ଜବ୍ ଯେନ୍ତା କି କନଷ୍ଟେବଲ, SI, ଏଇଟା ଆପଣମାନଙ୍କର ନାକେ ହୋମ୍ ଡିପାର୍ଟମେଣ୍ଟ ଅଣ୍ଡରରେ ଆସି, ଯେନ୍ଟା କି ଆପଣଙ୍କର ଭ୍ୟାକେନ୍ସି କେତେ ଅଛେ, 7315 ଭ୍ୟାକେନ୍ସି ଆପଣମାନଙ୍କର ହୋମ୍ ଡିପାର୍ଟମେଣ୍ଟରେ ଅଛେ। ଆଉ ସେନ୍ତା ଆପଣଙ୍କର ଲେବର LSIରେ ଆପଣମାନଙ୍କର 1118 ଭ୍ୟାକେନ୍ସି। ଆଉ ଆପଣମାନଙ୍କର ଇନ ପଞ୍ଚାୟତ ଆଣ୍ଡ ଡ୍ରିଙ୍କିଂ ୱାଟରରେ ଆପଣମାନଙ୍କର 3552 ଭ୍ୟାକେନ୍ସି ଅଛେ। ଆଉ ରେଭିନ୍ୟୁ ମ୍ୟାନେଜମେଣ୍ଟରେ ଆପଣମାନଙ୍କର RI, ଅମିନ, ARI, ୟା ଭିତରେ ଆପଣମାନଙ୍କର ନାକେ 5892 ଭ୍ୟାକେନ୍ସି ଅଛେ। ବହୁତ ଜ୍ୟାଦା ଆପଣମାନଙ୍କର ଭ୍ୟାକେନ୍ସି ଅଛେ, ଯେନ୍ଟା କି ରେଭିନ୍ୟୁ ଡିପାର୍ଟମେଣ୍ଟରେ। ଆଉ ନେକ୍ସଟ ଆପଣମାନଙ୍କର ରୁରାଲ ଡେଭଲପମେଣ୍ଟରେ ଆପଣମାନଙ୍କର ଅଛେ 459। ଆଉ ଏନ୍ତା ଆପଣମାନଙ୍କର ନାକେ ବହୁତ ସାରା ଭ୍ୟାକେନ୍ସିଟା ଅଛେ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ। ଏ ନୋଟିସଟା ମୁଇଁ ଆପଣମାନଙ୍କର ନାକେ ଟେଲିଗ୍ରାମ ଚ୍ୟାନେଲରେ ଛାଡ଼ିଦେବି। ଟେଲିଗ୍ରାମର ଲିଙ୍କ ଆପଣଙ୍କୁ ଡିସ୍କ୍ରିପସନ୍ ବକ୍ସରେ ମିଳିଯିବା। ଯଦି ନୋଟିସଟା ଆପଣମାନେ ପାଇବାକୁ ଚାହୁଁଛନ୍, ତ ଆପଣମାନେ ଟେଲିଗ୍ରାମରେ ଜଏନ୍ ହେବେ। Thank you.